ངའི་གཅེས་པའི་ལ་དྭགས་སི་མི་མང་ལྷན་རྒྱས་ལ་ཇུ་ལེ། དེ་རིང་མ་ཐད་པའི་གནས་ཚུལ་ཞིག་ག་ཟུག་གི་ན་རེན་དར་མོ་དི་སྐུ་མདུན་ནི་དབུ་ཁྲིད་དེ་ནང་ང་མོ་དི་སར་ཀར་རི་ཐག་གཅོད་སལ་ཏེ་ནང་བློན་ཨ་མིད་ཤཱ་སྐུ་མདུན་ནི་ཁོ་རང་གི་ཊུ་ཝིཊ་བརྒྱུད་དེ་ཁྱབ་བསྒྲགས་མཛད་སྐབས་པའི་ནང་བཞིན་ང་ཏང་ལ་དྭགས་སི་མ་འདོད་དོན་ཁག་ཅན་ནང་འདོད་དོན་རྙིང་པ་ང་ཏང་ཟངས་དཀར་ལ་ཌིས་ཊ੍రిག་ཅོ་ཅེས་ནུབ་ར་ཌིས་ཊ੍రిག་ཅོ་ཅེས་བྱང་ཐང་ཤམ་དྲ་སྐུན་ལ་ཌིས་ཊ੍రిག་ཅོ་ཅེས་ཀུན་ནི་སྐོར་ལ་དེ་རིང་རྒྱ་གར་གཞུང་ངི་ཐག་གཅོད་ནན་ཏེ་ནང་བློན་ནི་ཐག་གཅོད་ནན་ཏེ་མི་མང་ལ་ཁྱབ་བསྒྲགས་མཛད་དེ་ནོག། ཀའོ་བརྒྱུད་དེ་ང་ཏང་ཟངས་དཀར་ནུབ་ར་བྱང་ཐང་ཤམ་དྲ་ཞུས་ཏེ་ཌིས་ཊ੍రిག་སོ་མ་ལྔ་མཛད་ཅེས་སི་དེ་རིང་ཁྱབ་བསྒྲགས་མཛད་དེ་ནོག། ཡང་དག་ས་གླེ་ནང་ཀར་གིལ་ལི་ཌིས་ཊ੍రిག་ཡོད་མཁན་གཉིས་ཀ་ཐེས་ཏེ་ལ་དྭགས་སི་ནང་ང་ཌིས་ཊ੍రిག་བདུན་ལུས་ཤེས་ཨིན་ནོག། ཡང་ཨི་ཌིས་ཊ੍రిག་བདུན་པོ་བརྒྱུད་དེ་ལ་དྭགས་སི་ང་ཏང་ཁུག་ཁུག་གི་ཡར་རྒྱས་ཚང་མ་ཐག་རིང་ཡུལ་ལྗོངས་སི་ཡར་རྒྱས་ས་མཚམས་ལ་བཞུགས་མཁན་མི་མང་སི་ཡར་རྒྱས་ངལ་བ་ཅན་ཉམ་ཆུང་རྒྱབ་བ་ལུས་མཁན་ཚང་མའི་ཡར་རྒྱས་པོ་ཨི་རང་རང་ངི་ལྗོངས་སི་ཌིས་ཊ੍రిག་བརྒྱུད་དེ་མ་སྐྱིད་པོ་ནང་མཉམ་པོ་དགའ་མོ་ནང་མཉམ་པོ་ཆ་ཅེས་ཨིན་ནོག། ཡང་ཨི་སོ་མ་ཌིས་ཊ੍రిག་ཅོ་ཅེས་པོ་ཁྱེར་ཏེ་ན་ང་ཏང་མོ་དི་སར་ཀར་རི་ལ་དྭགས་ལ་2018་དེ་ལོ་ཌི་བི་ཞན་ནི་ཚད་བཏང་སེ་སྟིང་ན་ལ་དྭགས་ལ་2019འི་སྟིང་ན་ང་ཏང་ལ་དྭགས་ལ་ཡུ་ཊི་ཚད་བཏང་སེ་སྟིང་ན་ལ་དྭགས་སི་མི་མང་ཀུན་ནི་ནང་ཁུག་ག་བདེན་པའི་ཡུ་ཊི་ན་ཡོང་མཁན་ནི་བ་ཇེཊ་ཀུན་སྐྱག་ཅེས་ནང་གཞུང་སར་ཀར་རི་ང་ཏང་ངི་ཕན་ཐོགས་ཚང་མ་མི་མང་ལ་འཕྲོད་བཅུག་ཅེས་སི་ཕི་ཡ་ཌིས་ཊ੍రిག་སོ་མའི་དགོས་དོན་འདུག། ཡང་ཇམ་མུ་ཁ་ཆུ་ལི་ཡོག་ག་ཡོད་ཙ་ན། ང་ཏང་ལ་དྭགས་སི་ནང་ང་མ་གོ་བསྣོན་མང་པོ་སོང་སྟེ་ཇམ་མུ་ཁ་ཆུ་ལི་ནང་ཌིས་ཊ੍రిག་སོ་མ་བརྒྱད་ཅིག་ཅོ་ཙ་ནང་ལ་དྭགས་སི་ནང་ང་སོ་མ་གཅིག་ཅང་མ་ཅོ་ཨིན་པིན། དེ་ཚང་མ་ནང་བའི་ནང་བོར་ཏེ་ཉེ་ཞ་རང་ངི་འཐུས་མི་ཚུ་ལ་ང་འཇམ་དབྱངས་ཚེ་རིང་རྣམ་རྒྱལ་ལ་ཨེམ་པི་ཚུ་ལ་སྐབས་སལ་ཙ་ན་པར་ལི་མེན་ནི་ནང་ང་ཐེངས་གཉིས་མན་གསུམ་མན་ཨི་འདོད་དོན་ཀུན་ཕིངས་ཏེ་ཨིན་པིན། ཡང་མཉམ་པོ་མཉམ་པོ་རྒྱ་གར་རི་ནང་བློན་ཨ་མིད་ཤཱ་སྐུ་མདུན་ལ་ང་ཏང་ངི་ཚར་མང་པོ་ཐུག་སྟེ་ཡང་ཞུ་བ་ཕུལ་ཏེ་ཨིན་པིན། རྒྱ་གར་རི་སྲིད་བློན་མོ་དི་སབ་བ་ང་ཏང་ཐུག་སྟེ་ང་ཏང་ཡི་གེ་ཕུལ་ཏེ་ཞུ་བ་ཕུལ་ཏེ་ཨིན་པིན། ཡང་ཚང་མ་ལོགས་ཏེ་རོགས་མཛད་མཁན་བེ་ཀ་དམིགས་བསལ་དུ་ང་ཏང་ལ་དྭགས་སི་དག་ས་བཞུགས་ཏེ་ཡོད་མཁན་ནི་ག་ཝར་ནར་སབ་ཡང་ཐུགས་བརྩོན་མཛད་མཁན་བེ་བཀའ་དྲིན་ལ་ལེབ་ཊེ་ནེན་ཊ་ག་ཝར་ནར་རི་ཐུགས་བརྩོན་མཛད་མཁན་ཡང་བཀའ་དྲིན་ལ་དེ་རིང་ནང་བློན་སྐུ་མདུན་ནི་ལ་དྭགས་སི་ནང་ང་ཌིས་ཊ੍రిག་སོ་མ་ལྔ་ཅོ་ཅེས་སི་ཁྱབ་བསྒྲགས་མཛད་དེ་ནོག། ངས་ཨི་ཐག་གཅོད་པོ་ལ་དྭགས་སི་མི་མང་ཡོངས་ལ་བཀྲ་ཤིས་བདེ་ལེགས་ནང་མཉམ་པོ་རྒྱ་གར་གཞུང་ནང་དམིགས་བསལ་དུ་ན་རེན་དར་མོ་དི་སྐུ་མདུན་ནི་སྙིང་ཐག་པ་ནེ་འོ་ཇུ་ཐུགས་རྗེ་ཆེ་ཞུ་ཅེས་ཨིན། ཡང་ཨིན་ན་ཙོགས་ལ་མོ་དི་སར་ཀར་ནང་བི་ཇེ་པི་གཞུང་ངི་ཏུས་ཏུས་སི་ཀ་ལ་དྭགས་ལ་དགོས་དོན་ཀུན་བཏང་སྟེ་ཡང་ལ་དྭགས་སི་ཡར་རྒྱས་པོ་ཚད་མཐོན་པོ་ནེ་མཐོན་པོ་ཁྱེར་ཨིན། ཡང་ཨི་སོ་མ་ཌིས་ཊ੍రిག་ཀུན་བརྒྱུད་དེ་ང་ཏང་ཌིཔ་ཊི་ཀ་མི་ཤ་ནར་ནེ་ཐུར་ལ་ཙམ་ཞིག་གི་ཚེ་ཕི་དེ་ལས་ན་ཡོད་དེ་བོ་རང་རང་ངི་ཌིས་ཊ੍రిག་ནང་ཏང་ནེ་ཕར་ལ་ཐོབ་ཅེས་སི་སྐབས་ཤར་ཅེས་ཨིན་ནོག། ཡང་མཉམ་པོ་མཉམ་པོ་ཌིས་ཊ੍రిག་ཀེ་པེགས་བ་ཇེཊ་ཟེར་ཏེ་རི་བི་ནིའུ་ཀམ་པོ་ནེནཊ་ཟེར་ཏེ་སི་ཊེཊ་ཤེར་ཟེར་ཏེ་ཡང་མོ་དི་སར་ཀར་རི་ཙམ་ཞིག་གི་འཆར་གཞི་ཡོད་འགྲོ་དེ་བོ་ཚང་མ་རང་རང་ངི་ཌི་སི་བརྒྱུད་དེ་རང་རང་ངི་ཡུལ་ཡུལ་ལི་ནང་ང་ཡར་རྒྱས་བཏང་ཅེས་ཨིན་ནོག། ཡང་མཉམ་པོ་མཉམ་པོ་ས་མཚམས་སི་སྲུང་སྐྱོབ་ནང་མཉམ་པོ་ནང་ཁུག་གི་ཁྲིམས་སི་ཚིར་ཀ་གུན་ནང་མ་བདེ་མོ་ནེ་བདེ་མོ་ཆ་ཅེས་ཨིན་ནོག། ངས་ཨི་ཏུས་པེ་ཀ་ལ་དྭགས་སི་མི་མང་ལྷན་རྒྱས་ལ་ཡང་ལན་ཅིག་ཇུ་བཀྲ་ཤིས་བདེ་ལེགས་ནང་མཉམ་པོ་སྲིད་བློན་ན་རེན་དར་མོ་དི་ཨ་མིད་ཤཱ་སྐུ་མདུན་ནང་རྒྱ་གར་རི་གཞུང་སྲུལ་པ་ཚང་མ་ལ་དྭགས་སི་ལེབ་ཊེ་ནེན་ཊ་ག་ཝར་ནར་སྐུ་མདུན་ལ་ང་ཞའི་སྤེ་ར་ཉན་ཅེས་པོ་ང་ཞའི་སྤེ་ར་ཐེ་ཅེས་པོ་སྙིང་ཐག་པ་ནེ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན། ཚང་མ་ལ་ཇུ་ལེ།